ବୁଲେଟିନ୍ ଆରମ୍ଭ କରିବା ବର୍ତ୍ତମାନର ବଡ଼ ଖବରରୁ। ରାଜ୍ୟସଭାରେ ସାନ୍ତାଳୀ ଭାଷାରେ ହୋଇପାରିବ ଆଲୋଚନା। ଏହା ସହିତ ଅନ୍ୟ ଚାରିଟି ଭାଷାରେ ବି ଆଲୋଚନା ହୋଇପାରିବ। ସେଗୁଡ଼ିକ ହେଲା ଡୋଗ୍ରୀ, କଶ୍ମୀର, କୋଙ୍କଣୀ ଓ ସିନ୍ଧି। ରାଜ୍ୟସଭାରେ ଆଲୋଚନା ବେଳେ ଏହି ନୂଆ ପାଞ୍ଚଟି ଭାଷା ବ୍ୟବହାର କରିପାରିବେ ସାଂସଦମାନେ। ଆଲୋଚନା ବେଳେ ଏହି ପାଞ୍ଚଟି ଭାଷାର ସାଙ୍ଗେ ସାଙ୍ଗେ ଅନୁବାଦ କରିବାକୁ ରାଜ୍ୟସଭା ସେକ୍ରେଟାରିଏଟ୍ ପକ୍ଷରୁ ବ୍ୟବସ୍ଥା କରାଯାଇଛି। ଆସନ୍ତା ମୌସୁମୀ ଅଧିବେଶନଠାରୁ ସାଂସଦମାନେ ସମ୍ବିଧାନର ଅଷ୍ଟମ ସିଡ୍ୟୁଲରେ ଥିବା 22ଟି ଭାଷାରୁ ଯେକୌଣସି ଭାଷା ବ୍ୟବହାର କରିପାରିବେ ବୋଲି ରାଜ୍ୟସଭା ଅଧ୍ୟକ୍ଷ ଭେଙ୍କିୟା ନାଇଡୁ କହିଛନ୍ତି। ଆଗରୁ 12ଟି ଭାଷାର ଅନୁବାଦ ପାଇଁ ବ୍ୟବସ୍ଥା ଥିଲା। ଏ ସମ୍ପର୍କରେ ଅଧିକ ଆଲୋଚନା ପାଇଁ ଆମ ସହିତ ଫୋନ୍ ଲାଇନରେ ଅଛନ୍ତି ସାନ୍ତାଳୀ ଭାଷାବିତ୍ ନରେନ୍ଦ୍ର ହେମ୍ବ୍ରମ ଅଛନ୍ତି। ଶ୍ରୀଯୁକ୍ତ ହେମ୍ବ୍ରମ, ସ୍ୱାଗତ କରୁଛି ଆପଣଙ୍କୁ ଓଟିଭିକୁ। କେତେ ଖୁସି ଅଛନ୍ତି, ଯେହେତୁ ସାନ୍ତାଳୀ ଭାଷାକୁ ରାଜ୍ୟସଭାରେ ମାନ୍ୟତା ମିଳିଛି, ସାନ୍ତାଳୀ ଭାଷା ମାଧ୍ୟମରେ ମଧ୍ୟ ଆଲୋଚନା ହୋଇପାରିବ ଏବଂ ନିଷ୍ପତ୍ତିକୁ କେମିତି ସ୍ୱାଗତ କରିବେ ଆପଣ? ନିଶ୍ଚୟ ଭାବରେ, ବିଶେଷ କରି ସାନ୍ତାଳୀ ଭାଷାଭାଷୀଙ୍କ ପାଇଁ ଏହା ଏକ ଖୁସି ଏବଂ ଆନନ୍ଦର ବିଷୟ। ଦୀର୍ଘ ଦିନ ଆନ୍ଦୋଳନ ପରେ ସାନ୍ତାଳୀ ଭାଷା 22 ଡିସେମ୍ବର 2003ରେ ଅଷ୍ଟମ ସୂଚୀରେ ସାମିଲ ହେଇଥିଲା। କିନ୍ତୁ କେନ୍ଦ୍ର ସରକାର ଏହାକୁ ବହୁତ ଦିନ ଧରି ଅବହେଳା କରିଛନ୍ତି। ଯାହା ହଉ, କେନ୍ଦ୍ର ସରକାର ରାଜ୍ୟ ସଭାରେ ସାନ୍ତାଳୀ ଭାଷାଭାଷୀମାନଙ୍କ ପାଇଁ ଯୋଉ କହିବାର ଅଧିକାର ଦେଇଛନ୍ତି, ତା ପାଇଁ ଆଦିବାସୀ ସେଙ୍ଗେଲ ଅଭିଯାନ ତରଫରୁ ଆମେ ସ୍ୱାଗତ କରୁଛୁ। କିନ୍ତୁ ଆମର ଓଡ଼ିଶା ସରକାର ଏପର୍ଯ୍ୟନ୍ତ ଏହାକୁ ଲାଗୁ କରିନାହିଁ। ତେଣୁ ଆମେ ଓଡ଼ିଶା ସରକାରଙ୍କୁ ମଧ୍ୟ ଆମେ ଅନୁରୋଧ କରିବୁ କି ଓଡ଼ିଶା ବିଧାନସଭାରେ ମଧ୍ୟ ଏହାକୁ ଅତି ଶୀଘ୍ର ଲାଗୁ କରାଯାଉ। ଶ୍ରୀଯୁକ୍ତ ହେମ୍ବ୍ରମ, କ'ଣ କହିବେ, କେତେ ଦୂର ଏହା ସହାୟକ ହେବ ଯେ ସାନ୍ତାଳୀ ଭାଷା ମାଧ୍ୟମରେ ଯୋଉଠି ଆଗରୁ ଯୋଉ ଆଉ ବି ଚାରିଟି ଭାଷା ରହିଛି ଯୋଉଟା କି ସାମିଲ କରାଯାଇଛି, ଯୋଉ ଭାଷାକୁ ନେଇକି ଗୋଟେ ପ୍ରୋବ୍ଲେମ ରହୁଥିଲା, ସାଂସଦମାନେ କୋଉଠି ନା କୋଉଠି ଯେଉଁମାନଙ୍କର ପ୍ରୋବ୍ଲେମ ରହୁଥିଲା, ସେମାନେ ନିଜ ଭାଷାରେ ସେଠାରେ ନିଜ ଦାବି ଉପସ୍ଥାପନ କରିପାରୁନଥିଲେ, ନିଜ ଅଞ୍ଚଳର ସମସ୍ୟା ଉପସ୍ଥାପନ କରିପାରୁନଥିଲେ। ଏହା ଦ୍ୱାରା କେତେ ଦୂର ଉପକୃତ ହେବେ ସେହି ଅଞ୍ଚଳ ବାସିନ୍ଦା, ସେହି ଅଞ୍ଚଳର ସାଂସଦମାନେ? ନିଶ୍ଚୟ, ନିଶ୍ଚୟ ଉପକୃତ ହେବେ। କାରଣ ସାନ୍ତାଳୀ ଭାଷାଭାଷୀ ଯେଉଁ ସବୁ ପ୍ରତିନିଧି ଯାଉଥିଲେ ବିଧାନସଭାକୁ କିମ୍ବା ଲୋକସଭାକୁ, ନିଜ ଏରିଆର ସମସ୍ୟାକୁ ଠିକ ଭାବରେ ଉପସ୍ଥାପନ କରିପାରୁନଥିଲେ। ନିଶ୍ଚୟ ଆଗାମୀ ଦିନରେ ଏ ସୁବିଧାରେ ନିଶ୍ଚୟ ନିଜ ଏରିଆର, ନିଜ ଅଞ୍ଚଳର ଏବଂ ଜନସାଧାରଣଙ୍କ ସମସ୍ୟାକୁ ଭଲ ଭାବରେ ଉପସ୍ଥାପନ କରିପାରିବେ ଏବଂ ସମଗ୍ର ଦେଶରେ ଏହାର ବାସ୍ତବିକତା ଲୋକଙ୍କ ପାଖରେ ପହଞ୍ଚି ପାରିବ। ତେଣୁ ଶ୍ରୀଯୁକ୍ତ ହେମ୍ବ୍ରମ, ଆଉ ଗୋଟେ ବଡ଼ କଥା ମଧ୍ୟ ଆପଣ ଉଠେଇଛନ୍ତି ଯେ କେବଳ ରାଜ୍ୟସଭାରେ କାହିଁକି, ଓଡ଼ିଶା ବିଧାନସଭାରେ କାହିଁକି ୟାକୁ ଅନୁମୋଦନ ନ ମିଳିବ। ତ ଆଗକୁ ଆପଣ ଏ ନେଇ କିଛି ଦାବିପତ୍ର ଦେବେ ବା କିଭଳି ରାଜ୍ୟ ସରକାରଙ୍କୁ ଏ ନେଇ ଆପଣ ଦାବି ଜଣାଇବେ? ଆଗକୁ ଏ ନେଇ କିଛି ପଦକ୍ଷେପ ନେବେ କି? ଭାଷାବିତ୍ ଭାବରେ ଆପଣଙ୍କର କ'ଣ ରହିବ ପଦକ୍ଷେପ? ଆମର ଏହା ପୂର୍ବରୁ ବହୁତ ଥର ଆମେ ଓଡ଼ିଶା ସରକାରଙ୍କୁ ମଧ୍ୟ ଆମେ ଦାବିପତ୍ର ଜଣେଇଛୁ କି ଓଡ଼ିଶା ସାନ୍ତାଳୀ ଭାଷାକୁ ସ୍ୱୀକୃତି ଦେବା ପାଇଁ ଆମେ ଅନେକ ବାର ଆମେ ଦାବିପତ୍ର ଜଣେଇଛୁ ଏବଂ ଓଡ଼ିଶା ସ୍ୱତନ୍ତ୍ର ଭାବରେ ପଣ୍ଡିତ ରଘୁନାଥ ମୁର୍ମୁଙ୍କର ଜନ୍ମସ୍ଥଳୀ ଏବଂ ସାନ୍ତାଳୀ ଭାଷାର ଗୌରବ ସ୍ଥାନ ଓଡ଼ିଶା। ତେଣୁ ଓଡ଼ିଶା ସରକାର ଏହାକୁ ପ୍ରଥମ ଲାଗୁ କରିବା ଉଚିତ ଥିଲା। ଯାହା ହଉ, ଆମେ ଏହା ପାଇଁ ଆଗକୁ ଆମେ ନିଶ୍ଚୟ ଭାବରେ ଆନ୍ଦୋଳନ କରିବୁ। ଆମର ଆଶା ଅଛି ଓଡ଼ିଶା ସରକାର ନିଶ୍ଚୟ ଭାବରେ ଏହାକୁ ବିଚାର କରିବେ। ଧନ୍ୟବାଦ ଶ୍ରୀଯୁକ୍ତ ହେମ୍ବ୍ରମ। ଆମ ସହିତ ସାନ୍ତାଳୀ ଭାଷାବିତ୍ ନରେନ୍ଦ୍ର ହେମ୍ବ୍ରମ ଫୋନ୍ ଲାଇନରେ ଥିଲେ, ଯାହା ସେ କହୁଥିଲେ ଆଗକୁ ମଧ୍ୟ ଏ ସମ୍ପର୍କରେ ସେ ରାଜ୍ୟ ସରକାରଙ୍କୁ ଦାବି ଜଣାଇବେ। ବର୍ତ୍ତମାନ ଆମ ସହିତ ଫୋନ୍ ଲାଇନରେ ଅଛନ୍ତି କେନ୍ଦୁଝର ଜିଲ୍ଲା ସାନ୍ତାଳୀ ସମାଜ ସଭାପତି ସମରା ଟୁଡୁ ରହିଛନ୍ତି। ଶ୍ରୀଯୁକ୍ତ ଟୁଡୁ, ଓଟିଭି ନ୍ୟୁଜକୁ ଆପଣଙ୍କୁ ସ୍ୱାଗତ କରୁଛି। ଆପଣଙ୍କର ପ୍ରଥମ ପ୍ରତିକ୍ରିୟା ଜାଣିବାକୁ ଚାହିଁବି। ସାନ୍ତାଳୀ ଭାଷାକୁ ରାଜ୍ୟସଭାରେ ଅନୁମତି ମିଳିଛି, ଯେଉଁ କଥା କୁହାଯାଏ ବର୍ତ୍ତମାନ ସାନ୍ତାଳୀ ଭାଷାକୁ କୋଉଠି ନା କୋଉଠି ରାଜ୍ୟସଭାରେ ଅନୁମତି ମିଳିଥିବାରୁ ସାନ୍ତାଳୀଙ୍କର ଯେଉଁ ସମସ୍ୟା ରହିଛି, ସେ ସମସ୍ୟାକୁ ମଧ୍ୟ ଉପସ୍ଥାପନ କରାଯାଇପାରିବ ସାନ୍ତାଳୀ ଭାଷା ମାଧ୍ୟମରେ। କିଭଳି ଦେଖୁଛନ୍ତି ଏ ନିଷ୍ପତ୍ତିକୁ? ଯାଅ, ଆଜି ବହୁତ ଖୁସିର ଦିବସ। ଏଇ ସାନ୍ତାଳୀ ଭାଷା 2003 ମସିହା ଡିସେମ୍ବର 22 ତାରିଖରେ ଯୋଉ ସ୍ୱୀକୃତି ପ୍ରାପ୍ତ ହୋଇଥିଲା, ବହୁତ ବର୍ଷ ତଳେ ବା 15 ବର୍ଷ ପରେ ଯୋଉ ଆମର ପାର୍ଲାମେଣ୍ଟ ରାଜ୍ୟସଭାରେ ସାନ୍ତାଳୀ ଭାଷାରେ ସ୍ୱୀକୃତି ବା ସାନ୍ତାଳୀ ଭାଷାରେ ଉପସ୍ଥାପନ କରିବା ପାଇଁ ଯୋଉ ସ୍ୱୀକୃତି ଦେଲେ, ସେଥିପାଇଁ ମୁଁ ବା ଏ ସାନ୍ତାଳ ସମାଜର ବା ସର୍ବ ଭାରତ ମାଝୀ ପାରଗାନା ମହଲ ତରଫରୁ ବହୁତ ବହୁତ ଧନ୍ୟବାଦ ଏବଂ କେନ୍ଦ୍ର ସରକାରକୁ ମୁଁ ଜିଲ୍ଲା ସଭାପତି ହିସାବରେ ବହୁତ ବହୁତ ଧନ୍ୟବାଦ ସାନ୍ତାଳ ସମ୍ପ୍ରଦାୟ ତରଫରୁ। ଏବଂ ମୁଁ ସାନ୍ତାଳୀ ଭାଷାରେ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱵᱷᱟᱨᱚᱛ ᱥᱚᱨᱠᱟᱨ ᱵᱟ ᱨᱟᱡᱽᱡᱚ ᱥᱚᱵᱷᱟ ᱨᱮ ᱡᱟᱦᱟᱸ ᱥᱟᱱᱛᱟᱲ ᱵᱷᱟᱥᱟ ᱛᱮ ᱨᱚᱲ ᱨᱮᱱᱟᱜ ᱫᱟᱣ ᱮ ᱮᱢ ᱠᱮᱜᱼᱟ, ᱚᱱᱟ ᱢᱮᱱᱛᱮ ᱟᱹᱞᱤᱧ ᱱᱚᱣᱟ ᱢᱟᱹᱡᱷᱤ ᱯᱟᱨᱜᱟᱱᱟ ᱢᱚᱦᱚᱞ ᱠᱷᱚᱱ ᱥᱟᱱᱛᱟᱲ ᱥᱟᱶᱛᱟ ᱯᱟᱦᱴᱟ ᱠᱷᱚᱱ ᱱᱚᱣᱟ ᱠᱮᱣᱚᱱᱡᱷᱚᱨ ᱡᱤᱞᱟᱹ ᱨᱤᱱᱤᱡ ᱥᱚᱵᱷᱟᱯᱚᱛᱤ ᱵᱟ ᱯᱟᱨᱜᱟᱱᱟ ᱦᱚᱛᱮᱛᱮ ᱯᱟᱨᱜᱟᱱᱟ ᱦᱤᱥᱟᱹᱵ ᱛᱮ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ ᱞᱤᱧ ᱪᱟᱞ ᱠᱮᱜᱼᱟ᱾ ବହୁତ ବହୁତ ଧନ୍ୟବାଦ ଶ୍ରୀଯୁକ୍ତ ଟୁଡୁ, ଆମକୁ ଫୋନ୍ ଲାଇନ୍ରେ ଆଲୋଚନା କରିଥିବାରୁ ଆମ ସହିତ। ଅନେକ ଅନେକ ଧନ୍ୟବାଦ। ଆମ ସହିତ ଥିଲେ କେନ୍ଦୁଝର ଜିଲ୍ଲା ସାନ୍ତାଳୀ ସମାଜ ସଭାପତି ସମ୍ରାଟ ଟୁଡୁ। ସେ ମଧ୍ୟ କେନ୍ଦ୍ର ସରକାରଙ୍କର ଏ ନିଷ୍ପତ୍ତିକୁ ସ୍ୱାଗତ କରିଛନ୍ତି, କିନ୍ତୁ ଏବେ ଅପେକ୍ଷା ରାଜ୍ୟ ସରକାର ଏହାକୁ ବିଧାନସଭାରେ ଲାଗୁ କରିବେ କି, ସାନ୍ତାଳୀ ଭାଷାକୁ ବିଧାନସଭାରେ ମାନ୍ୟତା ଦେବେ କି?